መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብላትና፣ ምን እሊ እንዴ አትሌና ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ከሰልፍ ክሉ አርእስ አክባር። ሓክም አቅሊም ግብለት በሐር ቀያሕ ምስል ስካን ምዴርየት አራዕታ እጅትማዕ ወዳ። እት አቅሊም ምግብ ምዴርየት በሪክ ወራታት ሕፍዘት ማይ ወትርበት ሰኒ ልትሰርገል ሀላ። እት ምዴርየት አራዕታ አሳስ ለትሓበረ ዲቡ ሰረፋሪፍ ድቁብ መደረት አጅራ። ትርክ ምስል እስራኤል ለጸንሐት እግለ ዐላቀት ተጃረት ክምሰል አብጠረተ አትአመረት። ዲብ ጅምሁርየት ኮንጎ እብለ ገብአ ህጁም ቀናብል 10 አብርየ ትቀተለው። ቻይና ሐብሬ ምን ወርሕ ለትጀምዕ ሳተላይት ዮም 3 ማዩ እብ ዐውቴ ነድአት። ምን አርእስ አክባር እብ ተፋሲል ለአክባር። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ፣ ምስል ስካን ምዴርየት አራዕታ ዶር ሸዐብ ዲበ ዐውቴ በራምጅ ዐማር ወምስሉ ለገይስ ቀድያት ለረከዘ እጅትማዕ ወዳ። ዲብላ ምን ዮም 23 እስክ 26 አብሪል ዲብ እዳራት ደዋይሕ አዩመን፣ ኢግሮሊ፣ ሐማርቲ፣ አለት ወሽብህ መዲነት ጢዖ እት ለወደዩ እጅትማዓት፣ ሰፊር መሐመድ ስዒድ፣ ስታቲባት 5 ሰነት እብ ዓመት ዲብ ወጀዶት ክዳማት ማይ፣ ተዕሊም፣ ዓፍየት ወጽርግየ ህዬ እብ ፍንቱይ እብ ተፍሲር ሸርሐ። ለትነዘመት ቅወት ለትቀርዐ ክምሰል አለበ ለሐበረ ሰፊር መሐመድ ስዒድ፣ እሊ ዲብ ጠወሮት መናበረት ሸዐብ ተርኪዝ ፍንቱይ ወሕስር ለዋዲ ወራት ናይ መርሐለት እግል ልትዐወት፣ ሸዐብ መትነዛሙ እግል ለአተርድ ወጠቢዐት ሽቅል ሕበር እግል ልዋዴሕ አትፋቀደ። ሓለት ምህሮ ወናይለ መጽእ በራምጅ እብ ለከስስ ተውዴሕ ለሀባ መስኡል ፈርዕ ተዕሊም አሰይድ ሐጎስ አድሐና፣ እብ ጀህቱ፣ እብ አሳስ በቃዐት ምህሮ እግል አተረዶት ዲብለ ገብአ ወዕለ ለሐልፈ ቀራራት፣ ቀደም መትአንባት ሰነት ድራሰት ሰነት 2023 ወሰነት 2024 ዲብ ኩለን ደገጊት ወቀወሺ ለገብአ አትፋዝዖት ፍገሪቱ ለለትናይ ሰበት ቱ፣ እሊ እግል ልትሐፈዝ መሻረከት ዲብ ዐግሎ ተዕሊም እግል ዓበዮት እብ ለትወቀለ ክምሰል ልትከደም ሐበረ። ምዲር ምዴርየት አራዕተ አሰይድ አብጣብ ገብረአብ እብ እንክሩ፣ ሸዐብ ዲብ ብንየት ወሱክ አፍሱል ምህሮ ወመጸበሪ ዐመሲ ለወድያ መሻረከት ውቅል እብ ለትወቀለ እግል ለአተላሌ አትፋቀደ። መሻርከት እብ ተረቶም፣ ስቱት ለሀለ በራምጅ ለጸንሐ እግሎም መሕገዝ ሐል እንዴ አምጽአ ርህየት ለከልቅ መናበረቶም ለለትሓይስ ሰበት ቱ፣ እሊ እግል ልትዐወት ናይ አዳም ወመምተለካት አርዛቃቶም እንዴ ነዘመው ክም ከድሞ አከደው። ዲብ ምዴርየት ዐዲ ቀይሕ እት ዮም 30 አብሪል እግል መትነዛም ሸባባት ሸቀላ መአሰሳት ሕኩመት ሰሚናር ገብአ። ዲብላ ዲብ ሐዞት ፈሀም ወሐብሬ፣ ሐብሬ ተጠውር ቴክኖሎጂ ክምሰልሁመ ዶር ሸባባት ዲብ ሙጅተማዕ ለረከዘ ሰሚናር፣ ዲብ ሸባባት ሸቀላ ናይ ቅራአት ዓዳት እንዴ ሰብቀ ለለትሐዘ ፈሀም እግል ለህሌ እግሎም ዲብ ፈዛዐት እግል ልክደሞ መስኡል መሕበር ወጠን ሸባባት ወደረሰ ኤሪትርያ ዲብለ ምዴርየት አሰይድ ኢብራሂም ባሮሌ ተሐሰበ። መስኡል መትነዛም ሸባባት ሸቀለ አሰይድ ተስፋማርያም ለገሰ እብ ጀህቱ፣ ሸባባት ፈዛዐቶም እንዴ ወቀለው መትነዛሞም እንዴ አተረደው ወቴክኖሎጂያ እንዴ ተዐንደቀው ፈዓልየት ራትዐት እንዴ ተታበዐው በራምጅ ምነ እግል ለአትዓውቶ ክምሰል ልትሰእ ዲቦም ሐበረ። ምዲር ምዴርየት ዐዲ ቀይሕ አሰይድ ሀብታይ ተስፋዝጊ እብ ጀህቱ፣ ፈሀም ወበቅዓት ሸባባት እግል ልትወቀል ለገብአት ፋዝዖት እንዴ ሐመደ፣ ሰዳየት ናይ ኩለን ጀሃት እግል ኢትትፈንተ ምኑ አትፋቀደ። እት አቅሊም ምግብ ምዴርየት በሪክ ወራታት ሕፍዘት ማይ ወትርበት ሰኒ ልትሰርገል ክም ሀላ መስኡል መክተብ ሐርስ ዲብለ ምዴርየት አሰይድ ማጆር መንግስትአብ አፍሀመ። ለምን ለሐልፈ ወርሕ ፌብርዋሪ ናይ ሰነት 2024 እንዴ አንበታ ዲብ ኩለን እዳራት ደዋይሕ ልትሰርገል ለሀለ በራምጅ ሽቅየት ወአስንዮት አክረት ሐርስ አሽረዓት ወአክረት ለከምከማ ቱ። እብ አሳስ እሊ፣ እት ክል መዕል እብ መሻረከት ምን 100 እስክ 300 መቅደረት አዳም፣ ዝያድ 1000 ሄክታር ሐዲስ አክረት ሐርስ ወ74 ሄክታር አትሳናይ ገብእ ዲቡ ዲብ ሀላ፣ እስክ መትአንባት ሒን ከረም 123 ሄክታር አክረት እግል ልሸቄ ስታት ፋግር ህላ። እሊ ክእነ ዲብ እንቱ፣ ዲብለ ምዴርየት ለህላ መርከዝ ሸትል ዲብ ሒን ከረም ለልሸተል ዝያድ 400,000 ሸትል ለአዳሌ ክም ሀላ ለሐበረ ሰይድ ማጆር፣ ምን እሊ ለ240,000 ዲብ ክፍለት ወርሕ ጁን ሕፈር እንዴ አዳላ እብ ደረጀት ሙጅተማዕ ለልሸተል ክምሰልቱ ወደሐ። ዲብ ምዴርየት ከረን ምን መአንብተይት አስክ ካልኣይት ደረጀት ለህለያ መዳርስ ለሻረከያ ዲቡ ሳምን ዓዳት ወርያደት ሄለል ማዮ ዲብ ስታድ ከረን ታማ። ዲብላ ዲብ ርያደት ኮበሪት እገር፣ ቮሊቦል፣ ባስኬትቦል ወአትሌቲክስ፣ ዲብ ዓዳት ወፈን ህዬ ድራማ፣ ስስዒት፣ እምር ክቱብ ወመዕሉማት ዓማ ለከምከመ ሳምን፣ ዲብ 59 ፍርቀት ለትከምከመው 1182 ደራሰ ሻረከው ዲቡ። ዲብ መክተብ ተዕሊም ምዴርየት ከረን መስኡል ውሕደት ርያደት ዓዳት ወዓፍየት መምህር ተወልደ ጴጥሮስ፣ ሀደፍ ናይላ እብ መጆብ ብድራ ለሰርገላ በራምጅ ደራሰ መጥመጦር ዕልሞም አካዳምየት ዲብ ርያደት ወብስር እንደ ትረበው እግል ለዕበው ወውህበቶም እግል ልፈርጎ ክምሰልቱ ሐበረ። ምዲር መዲነት ከረን አሰይድ ረዘነ አርአያ እብ ጀህቱ፣ ሐዞት ወራታት ዓዳት ወርያደት ዲብ ደረሰ ወርእዮቶም እንደ ሸርሐ፣ ዝያድ መጃግረት እንደ ገብአው እግል ልቅረበው መባደረት ናይ ኩለን መዳርስ እግል ልደቀብ ፋና። እት ደንጎባ እግል ዕዉታም ጀዋእዝ ተሀየበ። ዲብ ምዴርየት ገሉጅ ምን አወላይ አስክ ሰለስ ወሬሕ ዲብላ ነስእ ናይ ምህነት ወሲቪክ ተእሂላት ለሻረከው ሐድ 260 ደረሳይ ወሸባባት ደሐረው። ለተእሂል አወላይ ራድኢት ወቲድ አላት ጣቀት ጸሓይ፣ ኤሌክትሮኒክስ ክምሰልሁመ ዕሉም እጅትማዕየት ለከምከመ ክም ዐለ፣ መስኡል ማሕበር ወጠን ሸባብ ወደረሰ ኤረትርያ ዲብለ ምዴርየት ሻብ ሀይለ በርሄ አፍሀመ። ናይ ዶሉ መስኡል ማሕበር ወጠን ሸባብ ወደረሰ ኤረትርያ አቅሊም ጋሽ ባርከ አሰይድ ማርቆስ ግርማጽዮን እብ ጀህቱ፣ ተእሂላት ምህነት ወሲቪክስ ዲብ ብንየት ባቅዓም ሸባባት ለቡ ፍገሪት እብ ቀሊል ሰበት ኢልትዋገም፣ ማሕበር ወጠን ሸባባት ወደረሰ ኤረትርያ ምን አውለውያቱ እንደ ነዘመዩ፣ እብ ለትወቀለ ከድም ዲቡ ክም ሀላ ወክም ለአተላልዩ እንደ ሐበረ፣ ለደረሰ ለረክበው ፈሀም ወምህነት እብ ጅህድ ኖሶም እንደ ጠወረው፣ ዲብ አርወሓቶም ወድዋሮም ተቅይር ኢጃቢ እግል ለምጽኦ እግል ልጅሀዶ ተሐሰበ። ምዲር ምዴርየት ገሉጅ አሰይድ ደሴ ዘርአሚካኤል ህዬ፣ ማሕበር ወጠን ሸባባት ወደረሰ ኤረትርያ ወድዩ ለህለ ጅህድ እግል ልትዓወት፣ ሰዳየት መሻቂት ሕኩመት ወምጅተማዕ ክምሰል ለትሐዝዩ አፍሀመ። እሊ ክእነ ዲብ እንቱ፣ ዲብ ምዴርየት ገሉጅ፣ ሞልቂ ወሀይኮተ፣ ሳምን መትነዛም ሸባባት ገብእ ተህለ፣ ዲብ ገሉጅ ወሞልቂ ህዬ፣ ዲብ ወጠንያይ እምትሓን ሳምናይ ፈስል ንቃጥ ውቁል ለአምጽአው ደረሰ ጃኢዘት ታማፌዳ ክምሰል ተህየበት ወኪል ኤሪና ሐበረ። እት አቅሊም ግብለት በሐር ቀያሕ ምዴርየት አራዕታ ዕሳስ ለትሓበረ ዲቡ ወሰረፋሪፍ ድቁብ ዲብ እንሱስ ወሙምተለካት መደረት አጅራ። እብለት ዮም 26 አብሪል ለጀሬት ጠቢዐታይት ብቆት ዲብ እዳረት ደዋይሕ በሓይታ ወዐዳይሎ ዐስሮታት ቤት ክም ፈርሳ ወዐስሮታት እንሱስ ክም ሞተያ እንደ አከረ ለበጽሐየነ ከበር አፍሀመ። አስክ እለ እብለ ገብአ ታያን ዲብ እዳረት ደዋይሕ በሓይታ 169 ቤት ልትደመር እት ሀላ፣ ዲብ እዳረት ደዋይሕ ዐዳይሎ ህዬ 40 ቤት ክምሰል ፈርሰ ወ22 ረአስ ምን ዐጣል ወአባግዕ ኦሮት ገመል ክምሰል ሞተው እሙር ህለ። ሓይሳም ሙተቅብለትና አክባር ቀበት ዐድ ዲብል እንደ አትማምና፣ አዜ እት አክባር ካርጅ እግል ንትዐዴ ቱ። ትርክ ምስል እስራኤል ለጸንሐት እግለ ዕላቀት ተጃረት ክምሰል አብጠረተ፣ እት ዮም 2 ማዩ እብ ነያረት አትአመረት። ቱርኪ እለ ምስዳር ለነስአት እስራኤል፣ ዲብ ቅጣዕ ቃዛ ትወድዩ ለህሌት ህጁማት እንደ ትቃወመት ክምሰልቱ፣ ለህጁማት እንደ ኢበጥር ህዬ፣ ዕላቀት ዲብ ጠቢዕያታይት ሓለታ ክምሰል ኢተአቀብል እት እምርት ህሌት። ሕኩመት ትርክ ለሐድ 35 እልፍ እብርያ ውላድ ፈለስጢን ቃትል ለህለ ህጁማት እስራኤል እግል ልብጠር እብ ትሉሉይ ሊካ ትወዴ ክምሰል ጸንሐት ልትአመር። ኮሎምቢያመ እሊ እብ ለሸብህ ሰበብ፣ ምስል እስራኤል ለጸንሐ እግላ ዕላቀት ዲፕሎማስየት ክምሰል በትከተ፣ ርኢስ ጉስታቬ ፔትሮ እት ሄለል ማዮ ክምሰል ሐበረ ልትዘከር። እሊ ክእነ ዲብ እንቱ፣ ናይ ዕራቅ ስሉሕ ሐሽም እት ዮም 2 ማዮ ዲብ መዲነት ቴል አቪቭ ዲብ በህለ መርከዝ መአሰሰት አምን እስራኤል ህጁም ሚሳይል ክምሰል ወደ ወሳይል እዕላም ሐበረያ። ምናተ፣ እብለ ህጁም ለጀረ ናይ አዳም ልግበእ ወሙምተለካት ከሳር ለሸርሕ ሐብሬ አስክ እለ ኢህላኒ። እብ ጀህት ብዕደት እስራኤል ዲብ ቅጣዕ ቃዛ እብላ ትወድዩ ለህሌት ህጁማት ለትደመረ ብንየት ተሕትየት ካልእ መረት እግል ብንየት ዝያድ 40 ቢልዮን ዶላር ወ80 ሰነት እግል ልንሰእ ክምሰል ቀድር ሙነዘመት ምጅልስ ቅራን ሕብርት ህሌት። ለደማር ዐለምና ሐቆ ካልኣይ ሐርብ እዲነ እብ ሐርብ ምንለ አርኤቱ ከሳር ለዐበ ክምሰልቱ ለሙነዘመት እት እምርት ህሌት። ዲብ ግብለታይ እንክር ናይ ጅምሁርየት ኮንጎ እት ፍንጌ ዴሽ ሕኩመት ወስሉሕ ሐሽም M23 ገብእ ለህለ ሐርብ፣ እብለ ደቀበት ትጀሁ ዲብለ አተላለ ዲቡ፣ ዲብለ ድዋር ለዐቤት ላተ መዲነት ጎማ፣ እብለ ገብአ ህጁም ቀናብል 10 አብርያእ ክምሰል ቀተለው ዲባ ዔማታት አክባር ሺንሁዋ ሐበረው። ለዮም 3 ማዩ ለጀራ ህጁም ቀናብል፣ ምንለ ሐርብ ስላሕ እት አርወሐቶም እንደ ፈርሀው፣ አስክለ መዲነት ለለጅአው መትሻዕትረት ዲብላ ሰክነው ዲቡ መዐስከር ቱ ለገብአ። ብዝሓም ለትጃርሐው ሰበት ህለው፣ ዐደድ ማይታም እግል ሊዚድ ክምሰል ቀድር ሰብ መዝ ናይለ ደውለት ጌማም ሀይባም ህለው። መስኡልየት ናይለ ህጁም ለነሰአት ጀሀት ምንመ አለቡ፣ ለስሉሕ ሐሽም ለአወላይ ሸክ ለገብእ ዲቡ ክምሰልቱ ልትሐበር ህላ። ናይ አክር ከበር ቻይና። ቻይና ሐብሬ ናይ ወርሕ ለትጀምዕ ሰዋግ ለአለባ ሳተላይት ዮም 3 ማዮ እብ ዐውተ ነድአታ። እብለ 53 አምዕል ክምሰል ነስእ ለትሐበረ ሽቅል፣ ለሳተላይት ሐድ 2 ኪሎ ግራም ሐብሬ ምን ወርሕ እንደ ጸብጠት እግል ተቅብል ልትሰእ ህለ። ለሳተላይት ለተመጽኡ ሐብሬ ምነ ብዙሕ ታያን ለኢገብአ ዲቡ ግብለታይ እንክር ወርሕ ሰበት ቱ፣ እግለ ወራት ናይ ፍዳእ እብ ጅንሱ ናይ ሰልፍ ክምሰል ወድዩ ልትሐበር። ጅምሁርየት ቻይና ዲብ መጃል ሕፍዝ ፍዳእ መትቀዳም ሻፍግ ምነ ለርእያ ለህለያ ድወል ዐለም ክምሰልታ ተቃሪር ለሐብር። ለደውለት እት ሰነት 2030 እግል ወራት ፍዳእ እስክ ወሬሕ እግል ትንደእ እንደ አመመት ትከድም ክምሰል ህሌት ህዬ ልትሐበር። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ሓክም አቅሊም ግብለት በሐር ቀያሕ ምስል ስካን ምዴርየት አራዕታ እጅትማዕ ወዳ። እት አቅሊም ግብለት ምዴርየት በሪክ ወራታት ሕፍዘት ማይ ወትርበት ልትሰርገል ህላ። ምዴርየት አራዕታ አሳስ ለትሐበረ ዲቡ ሰረፋሪ ድቁብ ጀራ። ዲብ ትርክ ምስል እስራኤል ለጸንሐት በህለት ለዐለት ዕላቀት ትጃረት ክምሰል አብጠረተ ተአመረት። ዲብ ጅምሁርየት ኮንጎ እብለ ገብአ ህጁም ቀናብል 10 አብርያእ ትቀተለው። ቻይና ሐብሬ ምን ወሬሕ ለትጀምዕ ሳተላይት ዮም 3 ማዩ እብ ዐውቴ ናደት ህሌት። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እድልያሙ ለዐልነ አክባር ዲብ ልታም ሀላ።